ตมิบ่าเหล่านี่ตะเลตุตุเนี่ยเผ่เผ่เอ๊ะเซ่เซ่สกามะเปียวติมาจาเป็นบิยะคุตะลุงญะเน่เผ่เผ่ป่วยหยอมมาเปลี่ยนลาจังจุยตุตุก็ไอ้มาไม่ชี้จังเผ่เผ่เนี่ยสกามะเปียวหยาตุตุติจ้องก็เปลี่ยนหยอดติเนี่ยยောက်ลั้นโกเปียดิเสียเดียวสีมาโอเกนดีดาเลเจียดิเผ่เผ่ติตุป่วยหยอมฮ้องโกเปลี่ยนพ้วยหน่ายโบลงบ้านนี่ติ တူတူတီဖေဖေလောက်ကိုလည်းစိတ်ဝင်စားနိုင်ជីជីတို့မြငွေကိုလည်းမကူနိုင်သူ့ဝတ္တသူအလောက်ရှောက်ရည်နေသည်တူတူလည်းဖေဖေကိုမျက်နှာရှုပ်တွေ့ရသည်ជីជីတို့မြငွေကမျက်ဆောင်ခဲရွေးကြည့်နေသည်မိန်ကလေးကမိန်ကလေးအလောက်ကိုမလောက်ဘူးဘာတွေလောက်နေလဲဆိုတာကို့သမီးကိုမေးကြည့်ပြတော့ဖေဖေသည်အိုမင်းရဲ့ရော်လာတော့လဲជីជីတို့မြငွေလောက်တော့တယူတံမီမဟုတ်ပေ တမီးအိုဂင်တီတာလေ့ကျင့်နေတာဖေဖေတမီးတို့မိန်ကလေးလေးရောက်စုပြီးဂီတဝိုင်းတစ်ခုထောင်ချင်လို့ဖေဖေသဘောတူတယ်မဟုတ်လားဖေဖေဒီជីជីတို့မြငွေကိုလှမ်းကြည့်ជីជីတို့မြငွေကကဲမပြောဘူးလားဟူသောအမူအရာဖြင့်မင်းကိုပြသည်အကြီးကောင်တုံးကလည်းဖေဖေကစီးပွားရေးလုပ်စေချင်တယ်သူကဝါသနာမပါဘူးစစ်သေးကိုအတင်းဝင်တာပဲ ဖေဖေကဆေးတံတောက်ရင်ခက်အေးအေးပင်ပြောသည်။အော်အခုလေတမီးကိုလှုပ်ရှင်ရလှုပ်ခွင့်ပေးမယ်ဆိုတဲ့သဘောလား။ជីជីတို့မြငွေကမျက်လုံးပြူရင်းမေးသည်။ဒါပေမဲ့ဖေဖေကိုကိုကဖေဖေနဲ့အဝေးကြီးမှနေတာ။တမီးကဖေဖေနဲ့အမြင့်တူတူနေမှာ။တူတူကသူ့အဖေအားနေချက်ကိုထောက်ကရွှေ့လိုက်သည်။ဖေဖေသည်မေမေမရှိတော့သည်နောက်ပိုင်း သမီးလေးတယောက်သူနဲ့ခွဲသွားမှအလွန်ပဲစိုးရိမ်နေသည်အိမ်ထောင်ပြုတ်ရင်တောင်မှကို့အိမ်ဘုံကိုတက်လာမိတမက်မျိုးပဲဖြစ်စေခြင်းသည်ဒါမျိုးကိုတူတူကကောင်းကောင်းသိထားဤဖေဖေမျက်နှာရုတ်တရက်ဝင်းသွားသည်မှလဲသိသာလာသည်ဒါပေမဲ့သမီးရဲ့ဖေဖေကသမီးနောက်ကိုအမြဲတမ်းလိုက်နေနိုင်တာမဟုတ်ဘူးជីជីကလည်းအယောင်းဝေတစ်ဖက်နဲ့မဟုတ်လား ဖေဖေမှာသမီးတယောက်အတွက်ရှီရုံရှတုံဖြစ်နေဟန်ရှိသည်။မောင်အေးဖေကလည်းကို့သားသမီးကိုဖြစ်စေချင်တာတိတိကျကျပြောပြီးဆုံးမပေါ့။ជីជីတို့မြငွေကထက်ပြီးကွန်းလိုက်သဖြင့်တူတူစိတ်ညစ်ရသည်။သမီးအယောင်းဝေတို့မလောက်ပြားစေနဲ့ဖေဖေရဲ့သမီးငငယ်တည်းကဝါသနာမပါတော့ဖေဖေတို့လည်းအသိပဲ။ဖေဖေပဲဒီစံတရားကြီးကိုဝင်ပေးခဲ့တာမဟုတ်လား။ သမီးဘွေးရပြီးရင်ရုံးလုံးတစ်ခုခုဝင်ပါမယ်တဖက်ကလည်းသမီးလှုပ်ချင်တာလေးလှုပ်ပြရစီနော်ဖေဖေသမီးကိုကိုကိုထိန်းနိုင်ဖို့တော့အရေးကြီးတယ်ဖေဖေဘက်ကလေတံပြုတ်လာပြီမို့တူတူလှုပ်ချင်တာလှုပ်ခွင့်ရတော့မီဟုနားလေရသည်ជីជីတို့မြငွေသည်ပဇက်မှပွားစီပွားစီလောက်ကနေရာမှထသွားလေသည်တကယ်တော့ជីជីသည်လည်းအပြိုကြီးပြီပြီ မိသွန်တောက်သည်ချင်းသာဖြစ်လျက်နောက်ဆုံးတော့တူတူအေးအလိုကိုလိုက်ရမှာမလွဲဟုတူတူနားလေလိုက်သည်ဖေဖေစိတ်ရှမ်းသာအောင်စာမေးဝဲလေးအောင်အောင်ဖြေရမယ်ရီမန်းချက်လေးအောင်မြင်ရမယ်ဂလန်းစံတဲကြွစွာဖြင့်မျိုလင်းချက်တွေသတိကြီးထားမိ၏ဒီကြားထဲမှာတက်ဆိုအိတ်ချက်ရေးဆိုမှုကိုခဏမေ့ထားရအောင်မိခက်သည်ကတော့တန်တော့ကို လူတဲ့အချိန်မှာအလွယ်တကူမတွေ့နိုင်ခြင်းပဲဖြစ်၏ဒီနေ့ဆိုလျင်ခင်လန့်တို့အိမ်မှာလူစုံတက်စုံရှိနေကြသည်တက်စုံနဲ့စိုးရိမ်နိုင်တို့လူပိုတွေပင်ပါသေးသည်တန်တာစီဖုံးဆဲကျင်တို့လည်းတန်တာထွက်လာခွင့်မရစာမေးဝဲနီးသည်ဖြင့်တန်တာဘယ်မှမသွားရဟုဆိုသည်ကျူချင်လဲသူ့အမေကိုယ်တိုင်လိုက်ပို့ပြီးထိုင်ဆောင်တတ်သည်ခင်လန့်သည်အင်္ဂါတို့လွတ်လပ်သည် မေမေရှိစဉ်တည်းကဂီတသမားတွေရုပ်ရှင်သမားတွေနဲ့စီကားရှောက်ထွေးနေခဲ့တော့အိမ်မေမေဆုံးပွားပြီးတော့ဂန္ဓာရလွင်ပြင်ခဲ့တော့ချောက်သွေ့သွားခဲ့သည်ယခုခင်လွန်းကပြန်၍အသက်သွင်းခဲ့ပြီသည်အတတ်ပညာဆိုတာကိုယ်လိုင်းနဲ့ကိုပဲတူတူရဲ့လောဘမကြီးပါနဲ့လူမိုးရေးတဲ့တရှင်းဆိုစိတ်ရှာရပါတယ်စာသားတွေကနုညက်ပေမဲ့အရှိတယ်အသံအရေးကြီးတယ်လို့ စာသားလေးထိုက်ဆုံးကအရေးကြီးတာပဲခင်လွန်းကအမနာတတ်တာကိုတူတူသိသည်
टू टू ये छाड़ी तशेंगो तुम चाइजा प्योचें बैं फेदी टू टू गा मैं खाले ये तशें फिशन लो बा प्यो दा प्यो आ रे तू तशें लो गो तू नम्यो ला दी कब्याले टबौसा नबौसा ये बू यामा सन ये ती तशें गले फेदी सन दिया ने ले अदानी बीबी चोरो चोजा चीरा बो टू टू ये अनुपिन्यामा तई पौचे ये ले लो लो कान लो मकाऊ खेल लंगा दो नोरा गोले अमयाबू वे उठमा ते नाइंगो बे खोजने नोरा मा ड्रांडी बो याथा दो मैंखले फिदी मीबा सेंसे गीता ने च्वनवेन दु तो उमो लेसा लेना शीतीगा मानदोले खेल लंगा तईतो अमया गीता तीदा चें तुयेन टोंग मा मैंखले दुईगा ले आदि याचाले दुई तिखटा ला अतन मकाउ दबे खेल लंगा कांबो अधिका था दी टूटू का ठेंचें दी वीनस तो एकरी डोलो मैंगले ट्वेजी टूटू जा जा सूजी चंदी आलों ठेले तोया कांया मी हु आगे था दफिए पिसे चंदी सांडा का पियंबिया लोंयो नी दी टूटू दी तो तशें सायो को सलंबे ऐठे पियंठे लाई दी म्याना ते मकाऊ ला जी तशें का तन्ना अतने लाई मी हु टूटू था दी अये जे मा मिता नाम ला दो बा मा लौ कान युए मया खेन लोन दी लु मो ये दो तशिन दबो को ले चिन सी दी सो या नाइ को बेस दी खाई बी गडा तोंग ले ने सो ती ची दी दबो को टुटु का सो खाई दी दबो को कलेया सो जी दी कलेया दी कयेन तान वे ई प्रैतत चाउ दो सैत ले शी ई तो दो गडा काई मी तशिन सो बों का ची कान दी टुटु ये दिनिया ले प्या सो ची सा दिलो तशें बड़ो मा मसो भूहु चेन्या था दो खेलों दी साइपा ले बा प्यो दी टूटू दी खेलों वो गांजी ने मे दी मामा खेलों बाबिलो तशें मसो राले टूटू नाम ले भू आलों ले तब्याई ने दे शीजू ठाकन जा दी खेलों दी गांव खा ए तू ये ने का मामा ना को मा प्यो दे असो दो ए तमी दी असो दो बे पिया दी मा तेले ओ ए तो दो ठू जा मो मशी दिनिया मारो खेलों का ठू जा चेना गो मी तो मा मब्यो प्या डे बे प्या ने दी तना गो चमारो गाले सामुए वे आंसे चमारे अंगे तनेंग ने ते ये मा ननाई लाओ दो अशें यो दालो तना सामे वे चाले में मिठे माबू मैं खले ते याओ का ट्वे चेंदी सोडो लायो लाया मला बामिया अपू का मैं तू बाले हो उखे माँचो ठेंगे मिदी सैन्य ये डकागो टोंपुएं भी वहीं लादी मिखले का हैं पंगा वो वहीं साजा शीलादी अलाउ डकु याये ड्वे आउचो कहें भी लाबियों ती पंसा मियो महा यलों म्यागा सुई ताने डोले नखाम म्यागा प्यादादी सगाबियों रोले पुइलेंदी तमी तनाने पते मानो तिया बोबीरो ओ मिदी तना तशे सो ये अड्वे लाया टाउ बैंदी सोबाला दिलोशी रे तमी ये सामुए वे सोडा आउंजे आउमे चाचें चामे चें दे ट्वालोरो मियाबू डागो अंके नाले बारे तमीरो लुंगे डुए ये तबोरे गोले तीरे नाले रे अंके कोडाइले तमी तना गो आबे के डाबे डाबे में मडोडसा सामुए वे ठाचाये डाजाउं चारे लो तू अमेरी अफारे प्यो मा सोलो बाकवे सामुए वे भी आ सामाला तमी खेलवा वे दी तो डोने शो बे मी बों मबो डाजाउं ले अंके ने लाडे रावोशे अंके का तना मिमेरो पोपांडो थे पो भी नाले कुनी नाई में ठलो बा चमारो वांगा अप्रैला मा साबी सेमो ते मा सोडो मैला देगा अशे लों लों लाओ लाओ युया में ठने दबाय मा न नाई दे बा अंके तना अट्वे यो चमारो अट्वे बा कुनी बा अखु चमाला ब्यो रागो ले तना मति दे बाबू उखे माँचो सिंजा दी तू गो डाइंगा लुंगे रे स्वान सागो आपे आम्या यो लो दो सैये शी दूमो कुन्यें चेंदी मा अमें प्ये तमी तना गो खेलों वेडो म्यो लें तलो तू गो डाइंगा ले योंजी म्यो लें दी एले अंगे प्ये आं सिसें पे बामे क्वे खेलों वे दी उखे माँचो गो तशे सुसाई ची लूजी तयाव सका कडी को योया बासे सुधी दबोने प्ये दी
ခင်လုံးဝေနေရာမှာရှက်ရှင်းထားသွားသည်အနောက်ရှက်ပေးရတာခွန့်လပါအန်ကေကိစ္စမရှိပါဘူးကွယ်သမီးတို့အောင်မြင်ပါစေလို့ဆုတောင်းပါတယ်ကျေးဇူးတင်ပါတယ်အန်ကေအရှင်တွေကောင်းလာစေမှာအနောက်ရှက်ကပေါ်လာပြန်သည်တူတူတယောက်အဲ့ရတဲ့လေသည်ကြောင်းမတက်နိုင်မျက်လုံးဝါးစားပြုတ်သည်ညညာအဲ့ရပြတ်တာတွေလည်းရှိမိ ရေးပိသားတရှင်တွေတဲ့စံတရားတလုံးဖြင့်ညလုံးပေါထိုင်ကအတန်းရှာသည်ခင်လွန်းကတူတူကိုအလောက်ရှို့ဖို့ပြောသည်တရှင်တွေကိုကြွန့်ကျင်တော့ဂီတမှုတယောက်လက်ကိုအပ်စေခြင်းသည်အမျိုးသမီးဘေးသမားတယောက်ရရင်ရေဘူးရအားဖြင့်တူတူမှာပြေဆုံးပြီပဲနောက်ထပ်တရှင်ဆိုတဲ့သူတယောက်ရှာရမည်ဒီထက်ပိုပြီးအပင်ပန်းခံစရာမလိုပဲတူတူမှာခင်လွန်းမသိတော့စိတ်ဆင်းရဲမှုလည်းရှိနေသည် ငွေရေးကြေးရေးပင်ဖြစ်၏ယနေ့အထိငွေရေးကြေးရေးနှင့်ပတ်သက်လျင်ခင်လွန်းကဒိုင်ခန့်ရှင်းနေရသည်ခင်လွန်းတို့မှာအတိုလေးပြည့်စုံသည်ဟုဆိုနိုင်တော်လဲသူ့မိမိမရှိသည့်နောက်ပိုင်းအရှင်နှင့်တိမ်ပါမည်ခင်လွန်းဖေဖေသည်တာမန်ရုံမူထံတယောက်သာဖြစ်၏ခင်လွန်းမှာလူမမေမောင်လေးကိုအကူအညီပေးရင်လာရောက်မိခိုနေသောအတို့သားချင်းများလည်းရှိသည်သို့သောခင်လွန်းသည် တဘောရပြေဝတော့မိန်ကလေးပြီပြီဘာကိုမှညူစုချင်းမရှိကလေးရအတွက်လေဂီတာတစ်လက်ဝေပေးသည်အဝတ်စားချုပ်ခိုင်းသည်ပစ္စည်းပစ္စည်းတွေဝေဖို့ငှောက်ဖို့ကိုလည်းသူပဲစိတ်ထောက်မိဟုပြောသည်ယနေ့အထိတူတူကတပြားမှမဆိုင်ရသည်သူအိုကင်းတင်သည့်စရိတ်သာရှိသည်ជីជីတို့မြငွေကလည်းငွေထောက်ရမှတွန့်တော်လာသည်ဖေဖေကိုလည်းမပူစားခြင်းဖေဖေသည် ပွဲရုံအလောက်ကိုထက်ကြိုးစားတော့လေအစဉ်ပြေပုံမရជីជីတို့မြငွေကအယောင်းဝေမကောင်းကြောင်းညီသည်အချိန်ကတိတ်မရှိတော့နှစ်ဆန်းလာပြီတကြံအတွက်ယခုဒီကတာဆူရွေးပြင်ဆင်နေကြပြီအာမခံမန်တက်မှာတညာအကောက်ခံမန်တက်မှာတညာဖြိုဖြေနိုင်ရဲ့အတွက်စိုးရနိုင်ကတက်ဆူတို့ကလိုက်ရွေးစီစဉ်နေကြသည်သူတို့ကနာမည်မရှိတော့ငွေကြေးလေးတိတ်မမြိုလင်းရေး စင်ပေါ်တက်နိုင်ဖို့ပဲအတူကလေးစူးစမ်းကြရပါမည်မထင်မှတ်ပဲတန်တာဖေဖေဥက္ကမောင်ကျော်ကကုညီပေးသည့်အတွက်ကျေးဇူးတင်ရလေကြောသည်တန်တာတရှင်းရေးဆိုတာမကမန်တဲမှာဆိုဖို့အတွက်ပါလိုက်ပါဆောင်ရွက်ပေးသည်အရေးကြီးသည်ကမြန်မာနှစ်ဆန်းသည်အင်ဂျယ်အဖွဲ့ကိုလူတွေကတတိပြုလာနိုင်ဖို့ပဲရှိသည်သူတို့ရည်မှန်းချက်မှာအတူလေးခရီးပေါင်းပြီး လူလို့စေအရေးကြီးသည်မှာငွေပဲဖြစ်သည်အဖွဲပိုင်ပစ္စည်းများရှိလျင်လောက်ရကန်ရတာပိုး၍လွယ်ကူအစဉ်ပြေမီအလုံးလောက်နီးနီးငောင်းရအသွင်ပြူနေရလျင်မိသောမှခရီးတွင်နိုင်မီမဟုတ်ခင်လွန်းစီမှာဂီတပစ္စည်းတော်တော်များများအလွယ်တကူရနိုင်တော်လဲအဖွဲပိုင်ပစ္စည်းများထားခြင်းသည်ဖြစ်နိုင်လျင်တဲ့ဆိုကတကြံအပြီးမှာတက်ရှိုးတစ်ခုဖြစ်အောင်စီစဉ်ပေးမီဟုအာမခံသည် နာမည်ကြီးအဆိုတော်တွေကိုလေခေါ်မိယခုတော့ပေးနိုင်အဆိုတော်တွေပဲ၃၀၀အောင်မိစိတ်ကပင်ပန်းလွန်းလာခြင်းအတူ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 အီးအဖျားနာတာမှာပိုရှေလွန်းလာသည်အသားတွေပါဝါလာသဖြင့်အာလုံးကအနာယူဖို့ပြောကြသည်ဖေဖေကလည်းတူတူကိုဆေးရုံတင်ပြီးပြုသည်ဆေးရုံတို့မတက်ပြရစေနဲ့ဖေဖေသမီးသက်သာသွားမှာပါအခုလေဆေးကန်းကိုမမှန်သွားနေတော့ပဲ သမီးအခုတလို့ဝမ်းကိစ္စနဲ့အရှိန်ကုန်နေတာပဲကိုကျောင်းကိုတက်ဖြစ်လာသမီးရဲ့တက်ပါတယ်ဖေဖေရဲ့သမီးကကျောင်းပြန်မှတခြားကိစ္စတွေကိုလောက်တာပါသမီးကမိခင်အုတ်ထွေးမှုမရှိတော့ကို့ဘာသာကိုထိမ့်ဖို့ပဲအဆစအရာရာကိုပြောတာပါဖေဖေအရေးအမွေပြောသည်ကိုတူတူနားလေသည်ယခုတလို့တက်ဆိုကလည်းတူတူကိုစိတ်မရှာ၍နောက်ကတခါခါလိုက်နေသည် တက်ဆိုနဲ့စတင်တိကျွမ်းရခြင်းမှလည်းမြမအတန်မှအတန်သွင်းစဉ်ကဖြစ်၏တက်ဆိုတို့အဖေကမြမအတန်မှအမှုတန်းဖြစ်သည်တူတူတို့အတန်သွင်းသည့်နေ့ကတက်ဆိုကစတူဒီယိုထဲမှရှိနေသည်တက်ဆိုတူတူကိုစိတ်ဝင်စားခြင်းကအတန်ကြောင့်မဟုတ်ရုပ်ရည်လှပခြင်းကြောင့်လည်းမဟုတ်မိမိကိုယ်ကိုယုံကြည်ဝင်စားသောယောက်ျားလေးဆန်သောအမှုအရာကြောင့်ဖြစ်သည်ဟုဆိုသည် ဘာပဲဖြစ်ဖြစ်တက်ဆိုကိုဂီတလောက်ငန်းများနဲ့ပတ်သက်၍အများကြီးအားကိုးရသည်သို့သောတက်ဆိုက
अचैन सोजा शे सोला दी अट्वे टू टू सै यादि टू टू ये मा अचे दि खो नाइजे मसी देवे टू टू अलू अया शे सभी मई सु ये छा दे लो पाउदे ससा से चेन्दी तो दो कोलोरा शे ये शे सुरा दि हूले अठे मखान जे यखो फेपे गा बा तम्यो तमी थे जिया फिर लाइवे पो भी सैन्य यादी